एंता काଣା ହେଲା ଯେ ମୋତେ ଏତେ ରାତିରେ ଉଠିକରି ଖାନା ବନାବାର ପଡ଼ଲା। ସେଇଟା ହେଉଛି ସାଙ୍ଗମାନେ ରାତି 3 ବାଜିଛି ଆଉ ମୋତେ କାଲିକା କାମ ବେଶୀ ଥିଲା ବୋଲିକରି ମୁଇଁ ଆଜିକା ରାତି 3 ବଜାରେ ଉଠି ଯାଇଛେ ଆଉ ସକାଳେ ଉଠିକରି ବାପା ସ୍କୁଲ ଯିବେ ବୋଇଲି ଆଉ ଗ୍ୟାସ୍ରେ ଏଇଟା ଭାତ ମଡ଼େଇ ପକେଇଛେ। ଏକା ସାଙ୍ଗେ ତ ସବୁ କିଛି କରିନି ହେବ ବୋଇଲି ଆଉ ଇଆଡ଼େ ଚୁଲି ବି ଜଲେଇ ପକାଲି। ସେନକା ଚୁଲିରେ ତରକାରୀ ମଡ଼େଇଦେଲି ଆଉ ଇଆଡ଼େ ସମସ୍ତଙ୍କ ଲାଗି ଟିଫିନ୍ ବନାବାର ଲାଗି ପ୍ରିପେୟାର କଲି। ସମସ୍ତଙ୍କ ଲାଗି ଟିଫିନ୍ ବନାବାର ଲାଗି ଟିକେ ଲେଟ୍ ହେଇଯାଏସି ବୋଇଲି ଆଉ ସେଥିର ଲାଗି ଏତେ ରାତିରୁ ଏକା ଉଠି ପକେଇଛେ। ଆଉ ସକାଳ ଯେହେତୁ ସବୁ କାମ ଏକା ସାଙ୍ଗେ ହେଇଯିବା ବୋଇଲି ଆଉ ଜଲ୍ଦି କରି ନାଇଁ ପାରେ ଭାବିଲି ଆଉ ଜଲ୍ଦି ଟିକେ ଉଠବି ବେଲେ ଜଲ୍ଦି କରି ପକାଇ ବୋଇଲି ଆଉ କାମ ଥିଲେ ତ ଜିନିଷ କେନ୍ତା ଲାଗ୍ସି ଯେ मोर काम भी सरी जाइथिला ना सकाली पाई जाइथिला ना बोले पहला सिंबारी आड़े गाधबार लगी आ गाधी गुदा कर आसिक मुझे रेडी कर बाहर जाएसी आमर पल्हा रिजबार लगी कि आज का आमर पल्हा गिजबार थीसी आ पल्हा मारिक रूपार भी थीसी बोले आज का ब्लॉग की एंड करछे जदि अपन मन के मोर वीडियो भल लागला लाइक और शेयर करबा रहिली जाय मा समले हाँ मोर चैनल के सब्सक्राइब करबा के नहीं भूलबी।